हेलो माँ मरु जन्म हेली बोपा सहित बाड़ा बाड़ी हो बोपा को जानी माँ बोलू को जन्म हल हाँ बोपा सहित पिटे पिटी हल हाँ माँ मरीगला माँ मरला ओहो हेलो विशेष घोषणा आमर कालसंडपुर हाप्पा स्वाई से बाबू आमर झीटीर बसिक ताश खेल देखिकी 10 कोटी भारतीय मुद्रा अर्पण कर नाच पाई ना ताश खेलुलु बोली 10 कोटी भारतीय मुद्रा अर्पण कर सादर ग्रहण करू बोली आमर अनुरोध आज्ञा से बाबू को धन्यवाद जनावु जय हिंद जय आपनकर प्रश्न ठीक से बुझा पड़लानी टिके कहतु भल माँ मरु जन्म हेली बोपा सहित बाड़ा बाड़ी हो बोपा को चिन्ह प्रश्नटा कौन आपणकर माँ मरु पुओ जन्म है पुओ जन्म है माँ मरीगला सी जा कौन कर बोपा सहित ठीक अच्छी ए माँ हलो गोप गौरुणी मो नाम पाट मो नाम बाट जेने गले तेने नदी से बाट आज्ञा पचारे तम प्रसन्न बाणी प्रसन्न बाणी शुणे पंडित मन गुजिणी हेले माँ आज्ञा को अजा बोली भाबू मो तो बुढ़ा अजाड़ा भेंडिया डाले टी जान थाते अजाड़ा सिने बुढ़ाटा कोडे नई पड़छि की नाई मात्र गजा भेंडिया बिरिया गाछ एडी मा हेले जा पाची आइछि कियण ए हाथ मारना तू जोड़ पड़ला से हाथ मान मोर अभ्यास अछि नहीं नहीं पाचु की कंचा उछाल हो लागला प्रश्नटा बुझलु माँ मरिबारु मु जन्म हेले तापरे बापा संग पिटा पिटी हेली मु बापा को जानिली हाँ मो पंडित प्रवर मु जोड़ू अच्छी कर मो पंडित प्रवर हिया जोड़ू अच्छी कर पचारिबा कथा गुटी कहूची जे सभार आज्ञा पचारिबा प्रश्न गोटी जे रामायण से रामायण पदरु देउची कहिण हे पंडित मंडली टिके लक्ष्य कर आज्ञा सीता को चोराई लेना सीता को चोराई नेला लंकेश्वर अशोक वन रे करिला बंधन सीता ठाप करने को जाइछि हनुमान 100 जुण अटे सागर दूरता एका खेप के हनुमान चलिला जाइए
सीताକୁ ଠାବ କଲା ଲଙ୍କାକୁ ପୋଡ଼ି ଦେଲା ଯେତେବେଳେ ଆଜ୍ଞା ଫେରିଲା ମାରୁତି ସମଝାଳ ଯାକ ଦେହରୁ ପୁଣି ଯିବା ଉଚିତ ସ୍ୱେଦ ସହିତ ଯେ ରେତ ହେଲା ସ୍କଳିତ ସେ ରେତ ଗୋଟି ପଡ଼ିଲା ଜଳେ ଯାଇତ ସେ ରେତକୁ ଏକ ଆଜ୍ଞା ମକର ମାଛ ଜଳେ ବୁଲୁଥିଲା ତାକୁ କରିଲା ଭକ୍ଷ ମକର ଗର୍ଭରେ ହନୁର ଅଛି ଯେ ବ୍ରହ୍ମ ସୁନ୍ଦର ଆଜ୍ଞା ହୋଇଲା ଗର୍ଭେ ସନ୍ତାନ ମକର ମାଛ ଗୋଟି ଜଳେ ବୁଲୁଥିଲା ଗୋଟିଏ କେଉଟ ପୁଣି ଯେ ଗଲା ଜାଲ ପାତି କେଉଟ ଫିଙ୍ଗିଲା ଜଳର ସେ ଜାଲେ ପଡ଼ିଗଲା ସେହି ମକର ମଙ୍ଗୁଳୁ ମାଛଟେ ବଡ଼ ମାଛଟା କାହାର ନାଇଁ ନାଇଁ ବଡ଼ ମାଛଟା ରଜାର ବୋଇଲା ଇଏ ବଡ଼ ମାଛ କିଣିବାକୁ କାଟେ ଧନ ନାହିଁ ରଜାକୁ ଏ ମାଛଟା ଭେଟି ଦେବି ନାହିଁ ସେ ପାତାଳପୁରର ରାଜା ଅଟଇ ମହିରାବଣ ଆରେ ଅଗୁଟାକୁ ତମେ ଧରିଛ ମୁଣ୍ଡା ନଥାଇ ସେ ପାତାଳପୁରର ରାଜା ଯେ ମହିରାବଣ ମହିରାବଣକୁ ନେଇ ମାଛ ଦେଲା ଜାଣ ମହିରାବଣ ବୋଇଲା ସଖୀରେ କଣ ହେଲା ଇଏ ମାଛ ଗୋଟି ନେବୁ ଜାଗ୍ରତ କରି ମାଛକୁ ପୁଣି କାଟିବୁ ଏଡେ ବଡେ ଚେକା ହବ ଜାଗ୍ରତ କରି କାଟିବୁ ଆଜ୍ଞା ମାଛକୁ ଧରି ଯୁବତୀ ପନିକି ପାତିହୀନ ଦେଉଛି କାଟି ସେ ପଦ୍ମାବତୀ ମାଛ ଗର୍ଭରୁ ସ୍ୱର ଶୁଭୁଛି ସେ ପଦ୍ମାବତୀ ପନିକି ଉପରେ ପକେଇ ଯେମିତି କାଟୁଛି ମାଛ ଗର୍ଭରୁ ଶବ୍ଦ ଶୁଭିଲା ମା ମା ମୁଁ ଗର୍ଭରେ ମାଛ ଗର୍ଭରେ ଅଛି ମତେ ଦେଖିକିରି କାଟେ ତାଟକା ହେଇଗଲା ମାଛ ଗର୍ଭରେ ମନୁଷ୍ୟ ସ୍ୱର ହେଲେ କୋଉଠୁ କାଟିବି ଆଜ୍ଞା ଗଣ୍ଡି ମୁଣ୍ଡର ମଝିରେ ପନିକି କାଟିଲା ନେଇ ସଧୀରେ ସେ ମହାରାଣୀ ଏବେ ଜନ୍ମିଲା ଆଶ୍ଚର୍ଯ୍ୟ ହବାର ସେ ମହାରାଣୀ ଶରୀର ଗୋଟିକ ତାର ମନୁଷ୍ୟ ଶରୀର ମାଙ୍କଡର ମୁହଁ ଆଜ୍ଞା ଅଛି ଯେ ଲାଙ୍ଗୁଡ ଆଚ୍ଛା ଏ ନାନୀ କଣ ହେଲା ନନା ମଣିଷର ଦେହରେ ମାଙ୍କଡର ମୁଖ ନାଙ୍ଗଡ ଗୋଟିକ ପଛକୁ ହଲୁଛି ହେଲେ ସେ ମାଛ ଗର୍ଭରୁ ଯେମିତି ଜନ୍ମିଲା ମାଛ କାଟିଲେ ମାଛ ରହିବ କି ହେଲେ ମା ମରିଗଲା ପୁଅ ଜନ୍ମ ହେଲା ମା ମରିଗଲା ପୁଅ ଜନ୍ମ ହେଲା କଥା ହେଲେ ଜନ୍ମିଲା ମାତ୍ର କେ ପୁଅ ଯେ ବଳବାନ ଚାଲୁ ରେ ମାଇଲା ଧଇଲା ସେ କରିଲା ଗର୍ଜନ ମହିରାବଣ ଜାଣିଲା ବଳବନ୍ତ ପୁତ୍ର ତେଣୁ ଦ୍ୱାରପାଳ କଲା ନେଇ ନୃପନାଥ ଦ୍ୱାରପାଳ କରିଦେଲା ପାତାଳପୁରର ସେଇଟା ଆଜ୍ଞା ପାତାଳପୁରରେ ମହିରାବଣର ଗଲା ପରେ ରାଣୀ କି ଯାଇକରି ସେ ଦେଖେଇଲେ କାହାକୁ
ଦେଲା ପୋଷିବା ପାଇଁ। କାହାକୁ ଦେଲା ପୋଷିବା ପାଇଁ? ନାଇଁ ନାଇଁ ଖାଇବା କେତେ ନାଇଁ ଭାରି ପଡ଼ିଲାଣି ଆଜ୍ଞା ଭାରି ପଡ଼ିଲାଣି। ଏ ଇନ୍ତି କ'ଣ ହଉଛ ଏ? ଭାରି ନାତୁଣୀ କାହା କହୁଛି ନାତୁଣୀ ଅଜା ଖସି ପଡ଼ିଲା କି? ଖସି ପଡ଼ିଲା। ତୁ ବେଶୀ କଥା କହୁ। ତମେ ଆସ୍କା ଯାଇ ଆସ ତାଙ୍କର ପ୍ରଶ୍ନର ଉତ୍ତର ହେଇଯିବ। ତୁ ଚାପେ ଚାପି ନହେଲେ ଚାଟା ରଖେ ହେଲା କି? ନାଇଁ ଆଜ୍ଞାଙ୍କର କଥାଟା ସଜାଉ ଆଜ୍ଞା। କହିଦିଅ ନାଇଁ ଟିକେ କଥାଟା ଗୋଟେ 2 ମିନିଟ୍ ଆଜ୍ଞା ଆଜ୍ଞା ସେଟା ଆଳତି କରିବେ। ନାଗ କନ୍ୟା ସୁମତି କି ଆଜ୍ଞା ମୋ ହୀରାବଣ ବନ୍ଦୀ କରିଅଛି। ନାଗ କନ୍ୟା ସୁମତି କି କରିଛି ବନ୍ଦନ ନୀତି କାନ୍ଦୁ ଅଛି ଆଜ୍ଞା ନାଗ କନ୍ୟା ଜାଣ। ସେ ନାଗ କନ୍ୟାକୁ ପୋଷିବାକୁ ଦେଲା। ନାଗ କନ୍ୟା ବୁଦ୍ଧି ମତେ ଜ୍ଞାନ ଶିଖାଇଲା। ସବୁ ଯାକ କଥା ଜାଣିଲା ସେ ନାରୀ। ପୂର୍ବରୁ ଶୁଣିଛି କନ୍ୟା ଯେ ତାହାରି। ରାମ ଲକ୍ଷ୍ମଣ ଆସିବେ ପାତାଳପୁର। ନାଗ ପିତା ଠାରୁ ଶୁଣିଛି କର୍ଣ୍ଣର। ତେଣୁ କରି ମକର ଧ୍ୱଜକୁ ଯେ ନେଲା। ସବୁଟା ବହିଟା ଗାଇଲା ବେଳୁ ସମୟ ନଷ୍ଟ ହେଇଯିବ ଆଜ୍ଞା ସାର୍। ନା ନା ଏବେ ମୁଁ ସେଇଟା କିଏ ତାକୁ କହିଲା ତା ପାଇଁ କୋଉଟେ ଦୀପ ଜଳୁଥିଲା ତାର ଦ୍ୱାରଟା କୋଉ ପର୍ଯ୍ୟନ୍ତ କୋଉଠୁ ବାହାରିକିରି ସେଇଟା ପାତାଳପୁର ଗଲା। ସେ ପାଠଟା ଯଦି ଆରମ୍ଭ କରିବା ବୋଲେ ସେଠି ଯିବ ଆଜ୍ଞା। ସମୟଟା ମୁଁ କମ୍ ତ ସର୍ଟକଟ୍ରେ କହୁଛି ଆଜ୍ଞା। ଏଇଟା ଆଳତିଟା ସରିଯାଉ ଉତ୍ତରଟା ପାଇଯାଉ ଅଛି ତ? ଆଜ୍ଞା ଆଜ୍ଞା ନାଇଁ ଆଜ୍ଞା ନାଇଁ ଆଜ୍ଞା। ପାତାଳପୁର ହିରଣ୍ୟ ଇଷ୍ଟ ଦେବୀ ହଉଛି କାମାକ୍ଷୀ କାଳୀ। ହ୍ୟାଲୋ କାଳସଣ୍ଡପୁର ଟି ଷ୍ଟଲ୍
ଆମର सोला पंडा भाई आमर जो चा आनी देउछन्ती भाई मानकु बहुत बहुत धन्यवाद तसंगे संगे आमर खंबा दुष्ट नायक से भाई आमर झियो को 10,000 टका अर्पण दी सार खेलिबारे हेले आगे महिरावणर सबु जतबेले रावणर पुओ भाई समस्त को जतबेले युद्धर रामचंद्र निहत करी जाउछन्ती रावण से दिन आज्ञा मुंडरे हाथ दई बसी मुंडरे हाथ दई रावण बसी मुकी अनर्थ करदेली सकल पुओ नाती मोर विनाश होगले हेले आउ मो पाखरे रामंको पई अस्त्र नाही आज्ञा पाखरे थिले दंग नौकेशी माता कहीं गिरे रावण तू ही करू अछु चिंता पासरी गलु की नाम गोटी तार पुणी मही रावण सकल मायारे पुत्र जे धुरंधर ताकू चिंता कर हमारे लंकेश्वर नौकेशी बाणी शुणी कहती लंका मुनि गोटे मात्र पुओ जे अच्छी जे पिंडे पुणी मालो पिंड देवा पाई से बंची अच्छी जदि से ही मरी जीव पिंड बुड़ी बटी नौकेशीर कथा शुणी रावण कहूँ से गोटे मात्र मोर हेले अच्छी रह से गोटिक थिले मोर पिंड पानी हम रावण बोला पिंड पानी कौन हम तू जितिले तोर कीर्ति उड़ब बंचिले कि तोर कीर्ति हम मले कि कीर्ति हम तेणुक नौकेश्री बाणी शुणी रावण आज्ञा महिरावण को चिंता गला आज्ञा आपण जड़े ज्ञानी लोक मोर अल्प बुद्धि भितर जी जानी से नौकेशी कथा आज्ञा से से कौन कले महिरावण को चिंता कले हेले आज्ञा महिरावण जिते बड़े आसिले महिरावणर द्वारटा आज्ञा पाताल केतुटा रास्ता अच्छे महिरावण कोपटे जाउची रावण महिरावण को दर्शन करने को कोपटे जाउची पाताल को संसार भितर केतुटा रास्ता अच्छी पूर्वे उदयगिरी पश्चिमे अस्तांचल सदा बेले गतागत करती प्रभु दिवाकर पूर्व उदयगिरी पश्चिमे अस्तांचल सदा बेले गतागत करती पाताल को प्रभु दिवाकर पृथ्वी रे दीटा रास्ता अच्छे हेले रावण महिरावणर जो गतागत रास्ता कोडे आज्ञा ये निकुंभिला ठारू बर पाई देख से लंकापति सुंदर विपर गोटिक कामाक्षी मंत्र आज्ञा होइछि सुडंग बास्तरी बखोरा से लंका भुवन बाजी जाऊ 700 बास्तरी बखोरा से लंका भुवन एटा किए लो अखंडवती जलुची मध्य जानी रत्नवेदी ऊपर अखंडवती जलुची देवती गोटिक पद्म फूल ऊपर अच्छी पद्म फूल मूले एक सुरंग रही से सुरंग पाताल दीजे जाइछि भल मंद रावण जानुची पुअर से सुरंगे गतागत हुए तार चलो चलो हे पंडित मंडली सुन मन देई सुनुच अखंडवती जे रावण जाल अच्छा पुओ मले गले जानिब से हिटी तेणु करी से पति रावण जो
ଜଗିଛି ଆହା ଯୋଉଦିନ ମୋ ହୀରାବଣକୁ ଚୋରି କରି ନେଲେ ଆଉ ପାତାଳେ କାମାକ୍ଷୀ ଆଗେ ପକାଇଲେ ହଉ ହଉ କାମାକ୍ଷୀ କାଳୀ ନାମରେ ଅଛି ଇଷ୍ଟ ଦେବୀ ଆଉ ସଦାବେଳେ ମୋ ହୀରାବଣ ତାକୁ ଥାଇଏ ପୂଜି ଚାଲୁ ଚାଲୁ ଭାବିଛି ମୋ ହୀରାବଣ ତ୍ରିପ ତିନିପୁର ହେବ ବିଜୟ ନର ବଳି ଗୋଟି ମୁଁ ଦେବି ଯେ ଖଇ ମାତ୍ର ସେ କଥା ଗୋଟିକ କାମାକ୍ଷୀ ଦେଲେ ବତାଇ ନର ବଳି ଦେଲେ ହେବୁ ତୁମ ବିଜୟ କାମାକ୍ଷୀ ଚିନ୍ତା କଲେ ମୁଁ ତିନି ଯୁଗ ହେଲା ମୁଁ ଦି ଯୁଗ ହେଲା ମୁଁ ଏ ପାତାଳପୁରରେ ବନ୍ଦୀ ହେଇକିରି ଅଛି ମୁଁ କେମିତି ବନ୍ଧନ ମୁକ୍ତ ହେବି ହେଲେ କେମିତି ହେବି କେମିତି ନା ବୈକୁଣ୍ଠ ବିହାରୀ ରାମ ପରମେଶ୍ୱର ହରି ପାତାଳେ ଆସିବେ ଦର୍ଶନ ଦେଲେ ମୋତେ ଏଠୁ ମୁକ୍ତି କରିବେ ରାମଙ୍କର ବଳି ଖାଇବାକୁ ଆଜ୍ଞା ଜଗିନି ରାମ ଆଇଲେ ମୁଁ ମୁକ୍ତି ହେବି ବହିରାବଣ ଠାରୁ ମୋତେ ମନ୍ତ୍ର ବଳରେ ତା ବନ୍ଧନ ଭିତରେ ହଁ ତେଣୁ ସିଏ ନର ବଳି ମାଗୁଛି ଆଚ୍ଛା হ্যালো কালাসনাপুর দর্শকবৃন্দ আজর যে এই ওষাগুলি লাগিয়েছি কালাসনাপুর গ্রামের এই ওষা কোঠির মহাজানী আমার ভাই সৌরা ভাই সে আসি উপস্থিত হবে তাঁকর প্রণামী তাকে নিয়ে যাবে সৌরা ভাই মহাজানী আসন্তু আপনার উপস্থিত হন্তু আপনার নিয়ে যাতে হ্যাঁ সময় নষ্ট করে ହେଲେ ମା ଏ ରାମ ଲକ୍ଷ୍ମଣକୁ ଚୋରାଇ ନେଲା ମହିରା ବଣ ଲୋ ସତୀ ମହିରା ବଣ ଖୋଜି ଖୋଜି ପଛେ ପଛେ ଚଳୁଛି ଯେ ହନୁମାନ বিবরে পশি যে গলাম বীরমা রুতি হে জনে বীরমা রুতি খোঁজি যাও অছি পাতালপুরে সে রঘুপতি खोजी खोजी गला बेले प्रथम द्वार मूल द्वार किए अच्छी आज्ञा ता ना है मकर सिंह द्वार चारि गोटी द्वार भितर पूर्व सिंह द्वार मकर ध्वज को जगई हेले हनुमान जिनी देखिला बोले अरे हईरे मुह माकड़ को ये माकड़ दुआर पाल हे जने दुआर पाल कहिले छाड़ी जे देव जे मते भीतर भाविला मो जाति लोकुना मते जाति रे छाड़ बोला बाप बाट छाड़े सो बोला तू किए ना मु रामदूत बाट छाड़े ना तू किए ना मु द्वारपाल मकर ध्वज दी जन भितर आज्ञा जुक्ति तर्क हला तथापि मकर ध्वज बाट न छाड़िला
ରାଗେ ତମ ତମ ହେଲା ପବନ ନନ୍ଦନ ଇମିତି କଥାରେ ବାଟ ନ ଦେବ ଛାଡ଼ିନ ଧରି ପକାଇଲା ଆଜ୍ଞା ମକର ଧ୍ୱଜର ଗଳାକୁ ଟେକି ଦେଇ ହାତକୁ ଆଜ୍ଞା ଲମ୍ବାଇଲା ବାବୁ ଅଧ ସ୍ୱର୍ଗ ଶୂନ୍ୟ ମାର୍ଗେ ଶୂନ୍ୟଙ୍କୁ ଟେକିଲା ଇଷ୍ଟ ଦେବ ଚିନ୍ତା କର ରହିଲେ ମରିବୁ ବୋଇଲା ମକର ଧ୍ୱଜ ବୋଇଲା ମୁଁ ତ ତଟିଟା ଧରିଛେ କେ କେ ହେଇଗଲାନି ହେଲେ ମୁଁ ଯଦି ଆତିଲେ କିସ କହିବି ମତେ ସାଟା ପିଆ ଡାଙ୍ଗା କରିଦେବ ବୋଇଲା ମୋ ଇଷ୍ଟ ଦେବ ଲାଗିଛି କିନ୍ତୁ ମକର ଧ୍ୱଜ ଫିଙ୍ଗି ଯାଇଯିବ ହନୁମାନ ମକର ଧ୍ୱଜକୁ ଫିଙ୍ଗି ନାହାନ୍ତି ଫିଙ୍ଗିଲି ଆଜ୍ଞା ଧରିଛି କହୁଛି ପରା ଉପରୁ ଟେକିକିରି ସରିଲା ପରେ ମକର ଧ୍ୱଜ ହନୁମାନ ଉପରେ ମାଡ଼ି ବସିଲା ହନୁମାନ ଉପରେ ମକର ଧ୍ୱଜ ମାଡ଼ି ବସିଲା ବାସିଲା ପରେ ମକର ଧ୍ୱଜ କହିଲା ଯେ ମକର ଧ୍ୱଜ କହିଲା ଏ ହନୁମାନ କହିଲା ପରେ ଯେ ଦୁଷ୍ଟ ଦେବ ସୁବର୍ଣ୍ଣା କରେ ହନୁମାନ ଜୟ ଶ୍ରୀରାମ କରି ଡାକିଲା ପରେ ଯେଉଁ ଶକ୍ତିଟା ଆସିଲା ସେ ଶକ୍ତିରେ ମକର ଧ୍ୱଜକୁ ମାରି ବସିଲା ଆପଣ ମାରି ବସିଲା କହିଲେ ମୁଁ ଧରି ଦେଇଥିଲି ବୋଇଲି ଏଗୁଡ଼ାକ ସେଇଠି ମକର ହନୁମାନ କହିଲା ଏଇ ତୋ ଇଷ୍ଟକୁ ଏବେ ସ୍ମରଣ ହନୁମାନ କହିଲେ ଇଷ୍ଟ ଦେବକୁ ଚିନ୍ତା କର ନହିଲେ ତୋତେ ଜମପୁରକୁ ପଠେଇଦେବି ସେତେବେଳେ ଆଜ୍ଞା ବିକଳରେ ମକର ଧ୍ୱଜ କହିଲା ରାମ ଭକ୍ତ ହନୁମାନ ମୋ ଇଷ୍ଟ ଦେବତା ରଖିବେ ଯେ ରଖିଲେ ରଖିବେ ସେହି ମୋର ହର୍ତ୍ତା କର୍ତ୍ତା हनुमान जितेबाला आज्ञा से हनुमान मो इष्ट देवता कहले तू किए रे बापा मो ना धरचु ना मो हनुमान पुओ ना किमिंदी से स्टोरीटा सेते बेले से कहले मु मगर माछा गर्भरु जन्म होइछि आपणकर रे तस्पेत पडिबारु तेणु मोर बापा होउछथि आपण मु आपणकर पुत्र बोला रे हेले बाप मो पुओ होइकि तू मते कोन बाटा गुल छाड़े मकर ध्वज बोला हो पार धर्म मनुष्यर कर्म हूँ धर्म मु द्वारपाल राजा छाड़बार मत आपण ये दरकार पड़े बांधिकी मारिकी जातु तेणु आगे सिंह द्वार मकर ध्वज को करला बंधन बंधन कर भीतर को चलला हनुमान सियाड़े ने आउे पाठ अलग से राम लक्ष्मण उद्धार बलि हम आज्ञा आउ महाप्रभु किए अच्छी सत कि भात नीला टी नगई दियो भात ना ए रसलो तारं आसोट द्वारिका हे रसलो तारं आज्ञा पतिजार सक्रादित पिताजार सक्रादित पतिजा श्री कृष्ण आज्ञा पिताजार सक्रादित पतिजा श्री कृष्ण तिलपुरे जार उड़े पताका हे
ମାଲୋ ସର୍ବମଙ୍ଗଳା ତୋର କୋଠି ଶାଳ କୋଠି ଚାଲି ମାଲୋ ବରଷକୁ ଧରି ତୋ ପରବଦିନ ଆଶ୍ବିନ ମାସରେ ତୋର ପଡ଼ଇ ଯେ ଜାଣୁ ଆଶ୍ବିନ ମାସରେ ତୋର ପରବଦିନ ଛାମୁରେ ଆସିବୁ କରେ ଜଣାଣ ସରି ଯାଉଥିଲ କୋଠି ଶାଳ ଯାତନା ତୋ ଯଜ୍ଞରେ ଦେବା ଦେବୀ ଉଭା ହୋଇବେ ପରା ମୁଁ ତ ଦେବତା ମାନଙ୍କୁ କରେ ନିମନ୍ତ୍ରଣ ମଙ୍ଗଳା କୋଠିକି ଆସ ଦେବତା ରତନ